ໝາຍສູງຄ່າ, ມື້ນີ້ເປັນວັນທີ 6 ເດືອນທີ 6 ປີ 2026 ໃນຕອນນີ້ຂ່າວສາຍໝໍຂໍມີຂ່າວສາມຕອນທີ່ມາເປີນຜ່າວຄ່ະ. ຕອນທີໜຶ່ງ ຜູ້ຊາຍຄົນຂີ່ລົດຮັບຈ້າງກໍໜຶ່ງ ຖືກຍານາງຍິງລາວລ້ຽງກາເຟ ວາຍເສກິນກາເຟກວ່າອຶກຫຼຽວ ກ້ວຍລືມໂຕເສຍກໍຍາຜູ້ຍິງນັ້ນເອົາຄຳກວ່າ5 ວັດ. ຂ່າວເງົາທ່ຽງໂຫໜຶ່ງຄ່ະ, ແຮງການໃຕ້ຫ້າກໍກິນແມ່ນຍາເຫັບເໝີ ລູກເສັງສາໃຈກວ່າໜຶ່ງກໍ ຢົດຢາໂຕໄວ້ຢູ່ທີ່ໂຮງຢາສີ່ກໍ ລອງໄດ້ເປັນກວ່າທີ່ລຳປາງ. ຂ່າວເງົາທ່ຽງໂຫໜຶ່ງ ນາງຍິງກໍໜຶ່ງຖືກຍາແມງຈະລາງຄົບເຫກໍລູກເສັງກວ່າໃນອອ. ອັນດັບເปิ้ນໄດ້ກໍເຮົາຄາມາຖ້ວມດ້ວຍຂ່າວໂຫໃນຄ່ະ. ມີຜູ້ຊາຍກໍໜຶ່ງຄ່ະ ເປັນຄົນຂໍລົດຮັບຈ້າງ ເປັນລົດຕຸກໆນັ້ນຄ່ະນະ ອັນເปิ้ນຕ່າງຄົນແອວແລ ກວ່າໃຕ້ກວ່າເນີວ່າເຮົາວ່າເຮັດຈັ່ງໃດເນາະ. ອັນນີ້ກໍກິນຍາກາເຟອັນເปิ้ນລ້ຽງເສ ເລື່ອນສຸດກໍຊຸມຄຳກວ່າ5 ວັດ. ເມື່ອວັນທີ 5 ເດືອນທີ 6 ປີ 2026 ນີ້ ມີຂ່າວເງົາອອກມາວ່າ ຜູ້ມີບຸນພອນໂຮງຜະລິດປາຕອງຄ່ະ ໄດ້ຮັບຕຶງລາດວ່າ ມີຜູ້ຊາຍກໍໜຶ່ງເນາະ ຖືກຍາເปิ้ນວາງຢາເຫກໍເອົາຄຳກວ່າ ເຮັດຈັ່ງໃດ ມັນຈາຍໃນອຳກຸມຖິ້ງໂຕເຈົ້າເກົ່າໄລ່ຄ່ະ. ມີຄົນເມືອງຫຼີ ຊ່ວຍຖຽມເຫກໍເອົາໂຕສົ່ງກວ່າທີ່ໂຮງຢາປາຕອງໃນອອ. ກຳໃນໄລ່ຕ້ອງໄລ່ຖາມເສຍກໍໄດ້ຮູ້ວ່າມັນຈາຍໃນຊື່ຮ້ອງວ່າ ນາຍສົມນຶກ ເປັນຄົນຫໍກ້າຮັບຈ້າງ ເປັນກ້າຕຸກໆນັ້ນຄ່ະນະ ແຕ່ເລີຍວ່າເປັນລົດເຄື່ອງສາມລໍ້ໃນຄ່ະຢູ່ເນາະ ຮັບຈ້າງທີ່ໃນເຈດອນພູເກັດໃນອອ. ມັນຈາຍໃນກໍລາດວ່າ ເມື່ອພອງກາງຄືນໝວກ9 ໂມງ ວັນທີ 4 ເດືອນທີ 6 ປີ 2026 ທີ່ພົ້ນມານັ້ນ ໄລ່ຕ່າງເອົານາງຍິງຄົນໜຶ່ງເປັນຄົນໄທ ເປັນຄົນຮັ່ງຫຼີວ່າ ຊື່ມັນແທ້ກໍບໍ່ຮູ້ເນາະ ຕື້ຕ່າງໝາກໂຂເສ. ຜູ້ຍິງຄົນນັ້ນໃນກໍໄລ່ຈ້າງມັນຈາຍແນ່ຄ່ະ ໃຫ້ກວ່າສົ່ງປັນທີ່ເອິງກາເວນ ເປີຕາກວ່າ ຈ່ອຍຖ່າຍຄລິບຖ່າຍວິດີໂອເຮັດຈັ່ງໃດເນາະ ແລ້ວກໍໃຫ້ມັນຈາຍແນ່ຈ່ອຍຖ່າຍວ່າຈ່ອຍຫັງເຮັດຈັ່ງໃດເຮັດແນ່ເນາະ. ວາຍຫຼັງເສຖ່າຍຄລິບວິດີໂອວ່າຫັງວ່າເຮັດຈັ່ງໃດ ຍາວໆແໜງ ກຳໃນຄ່ະ ກໍໄລ່ອ່ອນຜູ້ຍິງກໍແນ່ຄ່ະ ປອກມາທີ່ຮິມຮອມໜ້າໂຮງຮຽນກະລິມ ເອິງປາຕອງ ເຈເວງກາທູ ເຈດອນພູເກັດຄ່ະ. ກຳນັ້ນຜູ້ຍິງກໍນັ້ນໃນກໍໄລ່ເອົາຕັ້ງນ້ຳກາເຟແນ່ມາປັນຈິມ ປະຍໍກໍລາດວ່າ ເມື່ອຫຼຽວໃນເຕ ເຮັດໜ້າການຕາງງານປ້າຍມັກມີ ກ່ຽວເລື່ອງກາເຟ ເຕຂາຍກາເຟອໍ ກຳນັ້ນແລະໃຄ່ໃຫ້ຈ່ອຍຈິມດ້ວຍອາຍາສາມັນອິນຄາລູ ເປັນຫືເປັນຫາພອງຄະເນ ເຮັດຈັ່ງໃດກວ່າ ກຳໃນມັນຈາຍໃນກໍຈິມດ້ວຍຄ່ະ ເຜີວ່າຈິມດ້ວຍກາເຟຍາວເລີຍຄ່ະເນາະ. ມັນຈາຍໃນກໍຮູ້ສຶກວ່າໃຄ່ນອນ ແຕ່ໃຄ່ນອນວ່າຫຽວກໍຫຼັບກວ່າເລີຍດີ ອຳຮູ້ໂຕອຳຮູ້ຄິງເຮັດຈັ່ງໃດ ເຜີວ່າຕື່ນມາຍາວໃນກໍພົບທົບຫັນວ່າສາຍຄໍຄຳ ມັນຈາຍວ່າສາຍອັນ ສາຍທີ່ອັນຕື້ທີ່ແຫວນ ທີ່ມືຈັ່ງໃດເນາະ ກໍຫາຍກວ່າ ໂຮມທັງໝົດກໍໄດ້ເປັນຢູ່5 ວັດ ນັບສ່ວນເປັນເງິນກໍຕົກຢູ່ໝວກ300,000 ວັດ ແລະຈັ່ງໃດຄ່ະ ໂຮມປາເຖິງໂຟນມືຖືວ່າຫັງວ່າເຮັດຈັ່ງໃດເນາະ ໂດຍທີ່ອຳຮູ້ວ່າຜູ້ໃດໃຜເປັນຄົນເອົາກວ່າວ່າຈັ່ງໃດເຮັດໃດຄ່ະ. ກຳໃນທາງຝ່າຍຜູ້ມີບຸນພອນເຂົາໃນກໍໄດ້ຮັບຕຶງລາດໄວ້ຍາວເສໃນ ເຕກັບສານທາງຜູ້ມີບຸນພອນຝ່າຍກ່ຽວຂ້ອງເຂົາ ແລ້ວກໍ ເຕໂດຍຈອມກອງໄທ CCTV ວ່າສັງວ່າເຈີນາຍຄ່ະ ເຫຼືອເສນັ້ນກໍໄດ້ໃຫ້ທາງຝ່າຍໂຮງຢາປາຕອງໃນກວດທັດໂດຍອັນເລີດ ຜູ້ຊາຍກໍໃນນັ້ນຂະໜາດເນາະ ວ່າໄດ້ຮັບສານກ້ອງອັນໃດເຂົ້າກວ່າເນາະ ເຖິງທີ່ຊ້ຳບໍ່ໃຄ່ຫຼັບໃຄ່ນອນກວ່າຮາວແຮງ ຈັ່ງໜັງໃນນະຄະ ກໍໄດ້ຂັບເຄື່ອນກວ່າຈອມໜັງພັກເປິງ ໝາຍມີວັນເມືອງມີນະຄະ. ຂໍ້ມູນຕອນນີ້ຄະເລປີມາທີ່ຫ້ອງການຂ່າວ Daily News ຕາງໄວ້ຄ່ະ. ອັນນີ້ກໍເປັນລອກທີ່ຫຼີໂກຫຼີຟາງເດ້ຄະເນາະ ເພາະວ່າມີເปิ้ນມາເລັ່ງຕັ້ງກິນຫັງກໍຢ່າເວລາຫຼີກິນກັນເດ້ຄະນະ. ລູກທີ່ຂ່າວງາໂຫໃນເສແລ ກຳໃນເຮົາຄາມາຖອມດ້ວຍຂ່າວງາທ່ຽງຕອນໜຶ່ງ ແຮງການກໍ່ສ້າງຄ່ະ ເປັນພີ່ນ້ອງໃຕ້ຄ່ະເນາະ ຫ້າກໍກິນແມ່ນຍາເຫັບເໝີຄ່ະ ລູກເສັງສາໃຈກວ່າໜຶ່ງກໍຄ່ະ ແທງສີ່ກໍໃນ ຢົດຢາໂຕໄວ້ຢູ່ທີ່ໂຮງຢາ. ເມື່ອວັນທີ 5 ເດືອນທີ 6 ປີ 2026 ໃນ ມີຂ່າວງາວອອກມາວ່າ ມີແຮງການຢານເມືອງຫ້າກໍ ເຈີເຂົາໃນເປັນຄົນເຮັດການກໍ່ສ້າງ ທີ່ວານປໍສີ່ຫຼ່ຽມ ໝູ່ທີ 6 ເອິງປົງເຕົ້າ ເຈເວງງາວ ເຈດອນລຳປາງ ໄລ່ອ່ອນກັນກວ່າຫາເຫັບປ່າເສຍກໍມາກິນເນາະ. ເມື່ອແຕ່ມັນໃນໄດ້ກໍ ອັນເຂົາໃນຫັ້ນນະ ເຜີວ່າກິນແລ້ວນີ້ກໍມັນກໍມີຝາງຫາງມັນອອກມາເຖິງທີ່ປ້ອນໄລກວ່າ ທີ່ໂຮງຢານັ້ນນະເນາະ. ແລະຕ້ອງໄດ້ຖາມເຮົາກໍໄດ້ຮູ້ວ່າ ເມື່ອກາງຄ່ຳວັນທີ 30 ເດືອນທັນວາ ປີ 2026 ທີ່ປົ້ນມານີ້ ພີ່ນ້ອງແຮງການໃນຄະ ໄດ້ອ່ອນກັນກວ່າຫາເຫັບທີ່ໃນປ່າເຖື່ອນຫຼັງໝູ່ບ້ານ ເຮົາກໍເອົາມາແກງກິນ ໂຄກກິນ ມາເຮັດກິນເຮັດນັ້ນນະເນາະ. ອັນເຂົາໄດ້ກໍເຂົ້າໃຈວ່າມັນເປັນເຫັບນົກຍຸງໃນວະ ກໍວ່າເມື່ອກາກ່ອນປົ້ນມາກໍຍາມກໍເກັບມາກິນຢູ່ຄ່າ ເຫັບຈັ່ງໃດແນ່ ເຮັດແນ່ເນາະ ກໍວົນວ່າມັນເປັນຫັງ ເຮັດໃຫ້ເຮັດໄດ້ກິນກວ່ານັ້ນນະ ເຜີວ່າຮອດເຖິງມາກາງຄືນລຶກໆ ວັນທີ 30 ເຮົາກໍຍ່າງເຂົ້າສູ່ກາງໃນຂອງວັນທີ 31 ນັ້ນຄ່ະ ກໍມີຝາງຫາງມັນອອກມາເນາະ ເໝືອນຈັ່ງໜັງວ່າ ຕ້ອງເຈັບ ວ່າຕ້ອງໂຄນໄຂ້ຫັກ ຕ້ອງກວ່າໂຫ ປັ່ນໂຫ ເມົາ ໂອນໆ ອ່ອນໆ ເຮັດໃຫ້ເຖິງທີ່ໄດ້ເອົາໂຕຄົນເນີ້ຍສົ່ງກວ່າທີ່ໂຮງຢາຢາ. ກຳໃນທາງຝ່າຍໝໍຢາເຂົານີ້ກໍ ຫິມເນດຍົດຢາຄ່ະເນາະ ເມື່ອແຕ່ມັນໄດ້ກໍສົ່ງກວ່າທີ່ໂຮງຢາງາວນີ້ຄ່ະ. ກຳໃນທາງຝ່າຍໝໍຢາເຂົານີ້ກໍສືບສົ່ງກວ່າແທງທີ່ໂຮງຢາລຳປາງ ເຮັດຈັ່ງໃດອໍ. ເຜີວ່າຮອດເຖິງມາໃນວັນທີ 5 ເດືອນທັນວາທີ 6 ກໍເມື່ອວານນີ້ ຜູ້ໃຫຍ່ຄົນຫຼວງວານ ແລະ ຄົນອັນເຂົາເຮັດການຈ້ອມກັນໃນເນາະ ກໍເລີຍອ່ອນກັນກວ່າສູ່ໃຈເຈີເຂົາທີ່ໂຮງຢາລຳປາງ ເຮົາກໍເລີຍຮູ້ວ່າ ຈາຍໝ່ວງ ອາຍຸໄດ້ 28 ປີ ໜຶ່ງໃນຄົນເປັນນັ້ນ ໄດ້ຫຼຸດເສັ້ນສາຍໃຈກວ່າແລ້ວ ແທງສີ່ກໍນັ້ນ ຖືກລຸມລາ ຖືກຍົດຢາໂຕຢູ່ທີ່ໂຮງຢາ ກໍໄດ້ມີນາງສວຍຫຼ້າ ອາຍຸ 30 ປີ ອັນນີ້ເປັນເມຂອງຈາຍໝ່ວງຄ່ະເນາະ. ອັນນີ້ກໍຕຶກໆ ໂອນໆ ອ່ອນໆ ຢູ່ຄ່ະ ແລ້ວກໍຖ້ວຍໃຈກໍບໍ່ໄຄ່ເໝືອນເກົ່າເຕີ ຈັ່ງໃດນັ້ນນະເນາະ ຕຶກແລະໃຊ້ອອກຊີເຈນ ວ່າຊ່ອງວ່າເຮັດຈັ່ງໃດ ຈ່ອຍຖ້ວຍໃຈຢູ່. ນາງຈິງ ອາຍຸ 46 ປີ ອັນນີ້ຊ້ຳຕັບເຈັບເຢັນນະຄະອໍ. ແທງກໍໜຶ່ງຊ້ຳເປັນຈາຍຕໍ່ ອາຍຸໄດ້ 32 ປີ ແລະ ຈາຍເຈິງພູນີ້ເນາະ ອາຍຸ 50 ປີຄ່ະ. ເຈີເຂົານີ້ກໍ ໂຮມກໍໄດ້ມີຢູ່ຫ້າກໍຄ່ະເນາະ ອັນກິນຢາເຫັບເໝີນັ້ນ. ກຳແນ່ເລີຍຕ້ອງໄດ້ຖາມເສເນາະ ກໍເລີຍຮູ້ວ່າ ເຈິງວ່າກວ່າເມື່ອໄກຄ່ະເນາະ ເຂົາກໍລາດວ່າເຫັບຈັ່ງໃດແນ່ ເຮົາກໍຍາມກິນຢູ່ຄ່ະ. ເມື່ອວານຕັ້ງໃນກໍຍາມກວ່າຫາໃນພື້ນທີ່ເຈດອນກຽງໃໝ່ ວ່າຊ່ອງວ່າເຮັດຈັ່ງໃດເຮ ກໍເອົາມາກິນຢູ່. ເຮົາໄດ້ກໍເຂົ້າໃຈ ແລ້ວກໍຮ້ອງກັນວ່າມັນເປັນເຫັບນົກຍຸງອໍ ອຳຖາມວ່າມັນໄດ້ເປັນເຫັບເໝີຄ່ະ ເຮັດໃດອໍ. ທາງຝ່າຍຜູ້ມີບຸນພອນເຂົານີ້ກໍປັນຝາກເຕືອນເຖິງປັນຄົນບ້ານຄົນເມືອງວ່າ ໃຫ້ໄດ້ສະຕິກັນນຳໆ ເນາະ. ບາງປອງບາງລາຍໃນ ມັນລຽບເປັນ ມັນເໝືອນຈັ່ງວ່າເປັນເຫັບທີ່ເຮົາຍາມກິນວ່າໃນເສຕາ ເພາະວ່າເຮົາຄະອຳໝັ້ນໃຈຫົວປາກເຕັມໃນໄດ້ ກໍຢ່າໄປກິນແນ່ຫຼີເຫຼືອເສເปิ้ນຍາວໃນຄະ. ຂໍ້ມູນຕອນໃນຄະລິບປີມາທີ່ຫ້ອງການຂ່າວລຳປາງຕາງໄວ້ຄະອໍ. ລູກດີຂ່າວງາໂຫດໃນເສແລ ກຳໃນເຮົາມາຖ່ອມດ້ວຍຂ່າວງາວແທງຕອນໜຶ່ງຄະ. ມີນາງຄົນໜຶ່ງຍ່າແມງຈະລາງໂຄບຄະ ເລື່ອນສຸດກໍຫຼຸດເສັ້ນສາຍໃຈກວ່າ ເມື່ອວັນທີ 4 ເດືອນທັນວາທີ 6 ປີ 2026 ໃນມີຂ່າວງາວອອກມາວ່າ ຜູ້ມີບຸນພອນໂຮງຜະລິດບໍ່ວິນ ເຈີເວງສີລາຊາ ໃຈດອນຊົນບູລີ ໄດ້ຮັບເຖິງລາດວ່າມີຄົນຫຼຸດເສັ້ນສາຍໃຈກວ່າ ໂດຍທີ່ອຳຮູ້ລອງຮູ້ຕາງມັນ ທີ່ໃນຫ້ອງຄາດ ທີ 1 ໝູ່ທີ 6 ເອີງບໍ່ວິນຄະ. ກໍໄດ້ກັບສານຕັ້ງຝ່າຍຊ່ອຍແຖມເພເຂົາເສຍ ກໍໄດ້ລົງພື້ນທີ່ກວ່າ ຊ່ອຍກວ່າແຖມ ທີ່ອັນເປັນນັ້ນເປັນຫ້ອງລືຕັ້ງສູງມັນສອງຊັ້ນຄະ ທີ່ຮິມຮອມຊັ້ນສອງນັ້ນແຫຼະ ກໍພົບທົບຫັນຂັບໂຕນາງຄົນໜຶ່ງນອນໄວ້ຢູ່ເໜືອກູນອນຄະ ຊື່ຮ້ອງວ່ານາງອຸໄທ ອາຍຸໄດ້ 42 ປີ. ມານາງໃນເປັນໝໍນວດໄທແຫຼະຄະອໍ. ຂັບໂຕມັນໄດ້ກໍໂຕໃນທະໝໍແຂງຄະ ສົບກໍຂຽວວ່າໃຫ້ແນວ ກວດທັດດ້ວຍຈ້ອມຕົວຈ້ອມຄິງແຫຼະ ກໍອຳພົບທົບຫັນຮອຍອັນຖົງຍາເຮັດດີ ປະຍອກໍອຳມີຮອຍອັນເปิ้ນມາຊອກຫາໂຄດຂອງເງິນຄຳທີ່ໃນຫ້ອງເຂົາເຮັດຈັ່ງໃດຄະ ກ້ວຍມີຮອຍອັນຍາແມງຈະລາງຄົບນັ້ນກ້ວຍແນ່ອໍ. ກຳໃນໄລຕ້ອງໄລຖາມນາຍວຸດທິນັນ ອາຍຸ 27 ປີ ກໍເປັນເຈົ້າຜົວມານາງຄະເນາະ ກໍລາດວ່າເມື່ອຄ່ຳຄືນທີ່ປົ້ນມານັ້ນຄະ ເມື່ອພອງທີ່ມັນຈະເຮັດການ ລປພ ຢູ່ນັ້ນ ກໍໄດ້ຮັບສາຍທີ່ເມນັ້ນຄະນະເນາະ ວ່າຖົງຍາແມງຈະລາງໂຄບແນ່ ເມື່ອພອງນັ້ນມັນກໍເຮັດການໄວ້ຢູ່ໃນຄະອໍ ອັນເຮັດການໄວ້ຢູ່ທີ່ຮ້ານນວດນັ້ນຄະນະ ເມື່ອພອງທີ່ຍາແມງໂຄບໃນຄະນະ ກຳນັ້ນອັນເປັນກໍເປັນໂພໃນກໍຈັ່ງໄດ້ຮິມແລະຂີ່ລົດເຄື່ອງເຮ ມາຮັບແມ່ນາງໃນກໍສົ່ງທີ່ໂຮງຢາປຸກຄະລິກາບໍ່ວິນທີ 1 ຄະ. ຍ້ອນກໍເພາະວ່າອັນເມມັນລາດວ່າມີສູນໄລໄວ້ຮັບຮອງ ອັນເຂົາຮ້ອງວ່າປະກັນສັງຄົມ ທີ່ໂຮງການເກົ່າຈັ່ງໃດນັ້ນນະ ເພາະວ່າກວ່າເຖິງແລ້ວເຂົາກໍເອົາວັດໄວ້ໃນ ຍື່ນແໝງຜູ້ມີບຸນພອນເຂົາ ແລ້ວກໍເຊັກດ້ວຍວ່າຈົ່ງມີສູນຍົດຢາວ່າສັງ ວ່າເຮັດຈັ່ງໃດ ເຮົາກໍເລີຍຮູ້ວ່າອັນເປັນສູນປະກັນສັງຄົມໄວ້ຮັບຮອງປ້າຍຢູ່ລີນັ້ນ ມັນເລີຍສຸດເສັງກວ່າແລ້ວ ຍ້ອນກໍເພາະວ່າອອກການມາຄາວຕັ້ງຫຶງ 6 ເຖິງ 7 ເດືອນ ຈັ່ງໃດແລ້ວ ຝ່າຍໂຮງຢາກໍລາດວ່າ ເພາະວ່າໄດ້ຢອດຢາທີ່ໃນແທ້ກໍຄ່າໃຊ້ຈ່າຍມັນສູງແທ້ໆ ອໍ ໃນ ກຳໃນກໍເປັນມະນາງໃນກໍ ເງົາລາຍມັນບໍ່ຫຼີວ່າເງິນກ່ອນກໍມີນັ້ນຂະໜາດເນາະ ກຳນັ້ນແຫຼະ ດີກວ່າຢອດຢາທີ່ໂຮງຢາຫຼວງປອງຈຶ່ງອັນໄລ່ປັນ 30 ວາດ ຮັກສາໂກຕັ້ງເປັນນັ້ນເອົາ ເຮັດຈັ່ງໃດອໍ ກ້ວຍກາເມື່ອພ້ອງໜຶ່ງນັ້ນຊ້ຳໃນມັນລຶກແຮງໜາອາລາແລ້ວຂະ ເຈົ້າເຂົາໃນກໍຈັ່ງໄດ້ແທບຕັດສິນໃຈເສ ແວ່ຊື້ຢາ ຢາແກ້ແພ້ ຢາແກ້ອັນເຈັບ ເຮັດຈັ່ງນີ້ເນາະ ຢາແກ້ປວດອັນວ່ານັ້ນ ທີ່ສຽງລ້ານຮິມຮອບນັ້ນ ເຮົາກໍມາກິນກວ່າກ່ອນ ເຮັດໃດເນາະ ເຮົາກໍໂຈ້ກັນເຂົ້າມາທີ່ຫ້ອງລືຄືນຂະ ຕອນຕາກໍເປັນໂຜໃນກໍເລີຍປອກວ່າເຮັດການ ລປພ ຄືນ ຈອມໜັງປົກກະຕິ ເຮັດໃດ ເຜີວ່າເຖິງມາເມືອງລຽງແລ້ວຂະເນາະ ເມືອງລຽງໄຄລາມາແລ້ວໃນ ກໍເປັນໂຜໃນກໍເລີຍສືບໂຟນຫາ ກໍເປັນແມ່ວ່າເປັນເຮືອເປັນຫາພ້ອງໃນ ກໍນຳຮັບສາຍນະ ກຳໃນກໍຈັ່ງໄດ້ຍ້ອນຕັ້ງຈອຍທີ່ພີ່ນາງຂອງເມເນຍ ກວ່າຈອຍຕຸ້ຍອິນລູຮຽງມັນຮັບສາຍຂ່າວອຳຫົວໃນ ເພາະວ່າກວ່າຕຸ້ຍໃນກໍນາງນັ້ນສະເພາະຮູ້ສຶກເສຍໃຈກວ່າແລ້ວໃນອໍ ທາງຝ່າຍຜູ້ມີບຸນພອນເຂົາໃນກໍໄລ່ຖ່າຍຄລິບຮ່າງເກັບຊາກເສຫຼັກຖານມັນໄວ້ເຮ ເອົາໂຕສົ່ງກວ່າທີ່ໂຮງຢາ ເພື່ອຕາກວດທັດລອງຕັ້ງໄລ່ຫົວຍົວຍາມັນກວ່າທຽງກຳໜຶ່ງໃນຂະອໍ ວ່າອັນຮູ້ສຶກເສຍໃຈກວ່າໃນເປັນຍ້ອນກໍເປີສັງ ເປັນຍ້ອນກໍເປີວ່າຍາແມງຈະລາງຄົບຫ້າ ອຳນັ້ນກໍເປັນຍ້ອນເປີຕັ້ງເປັນຕ່າງມິວຫ້າ ແລະ ເຈົ້າໃນ ຂໍ້ມູນຕອນນີ້ຂະເລີຍເປັນມາທີ່ຫ້ອງການຂ່າວ Workpoint ຕາງໄວ້ໃນອໍ ຂ່າວໂຫດແນ່ໆ ກໍໃຄ່ປັນຟັງພີ່ນ້ອງເຮົາເຂົາຂະເນາະ ກ່ຽວເລື່ອງແມງຈັ່ງໃດຂະເນາະ ແມງຈະລາງຫ້າ ແມງກົນງໍຫ້າ ເຜິ້ງຫ້າ ຕໍ່ຫ້າໃນ ບໍ່ເປັນໄລໄດ້ ຢ່າໄວ້ເມົາໝາງຂະເນາະ ຢ່າປັນຄົບໃນລີເລີເສເພິ່ນເຍົາໃນຂະ ມອຍສຸງຂະ.